ଡାକ, ଡାକ, ଉଠାଉ। ଦିଅ, ଉଠାଉ। ଇଆଡ଼େ ବସ, ଇଆଡ଼େ ବସ, ଇଆଡ଼େ ବସ, ସେ ଛୁଆ ବସ। ହଁ। ସେ ଛୁଆ ଉଠାବା। ଅର୍ ଶଙ୍କୁ ଡାକବୁ ଇହାନି। ହଁ। ତୋର ସେ ପଙ୍କଜ ଦାଦାକେ ଅର୍ ତାର ଜେଠାନକେ ଡାକବୁ। କିଏ ଜାନିଛେ? କିଏ ଜାନିଛେ ପଚର। ଖାଲି ପରମ ନା ଧରବୁ। ଡାକ। ସମକୁ ଡାକ। ଡାକ, ତୁଇ ଚାଲ, ଚାଲ, ଚାଲ। ଗାଡ଼ି ଦି ବସ, ଚାଲ, ଯିମା, ଚାଲ, ଗାଡ଼ି ଦି ବସ। ସେ ଛୁଆକେ ଉଠାବେ ଆର୍ ଯିବେ ସବେ। ଗାଡ଼ି ଦି ବସ, ଯିବୁ, ଚାଲ। ହଁ। ହଁ, ଚାଲ, ଗାଡ଼ି ଦି ଯିମୁ, ଚାଲତେ ଯାଇ ପାରଲୁ, ଗାଡ଼ି ଦି ଯାଇ ନାଇଁ ପାରୁ, ଇହାନି। ହଁ, ଚାଲତେ ଯାଇ ପାରୁଥିଲୁ। ନାଇଁ, କିଛି ନାଇଁ କରବାର୍, କାଣା ମନ୍ତ୍ର ଫନ୍ତ୍ର ପଢ଼ବା। କାହାକେ ଗୁଟେ ଟାକିଛି, କାହାକେ ଗୁଟେ ଟାକିଛି କେଁ, ଥକୁଛି ହାଡ଼େ। ହଁ, ଟାକିଛେ। ପୁରା ଦେଖି ଦେଖିପାରିଲି, ଦେଖିପାରିଲି। ଦେଖି, ଏ ଛୁଆକେ ନସେଇ ଦେଉଛି। କେନ୍ତା ଜାନଲେ? କେନେ ଜାନଲେ? ତାର କପଡ଼ା ନାଇଁ କରି ନାଟକ ନିକଲୁଛେ। ଆଗକେ ଗଲା ପରେ ଚପକ ନା ଧରି ପକା। ଆଗକେ କିନି ଏସବୁ ଉଡ଼ି ଦେ। ହଁ, ଯାଅ, ଆଗକେ ଯାଅ, ବାହାର ଯାଅ, ଯାଅ। ଆଗକେ ନି ଯା ରେ। ଟିକେ। କରବୁ କି ନି? ରକ୍ତବଳି ପୂଜା କରବୁ କି ନି? କର ସାଙ୍ଗଲା। ଆନବୁ ଯା, ସାମାନ ଆନବୁ ଯା। ଲୋକ୍ ନେଇ ଯିବେ। କାଣା ଲାଗ୍ବା କହୁ? ଚାଲ ଯା, ସାଙ୍ଗଲା ଆନବୁ ଯା। କାଣା ଲାଗ୍ବା କହ ଏନ୍ତେ। କାଣା ଲାଗ୍ବା ଯେ? କାଣା ଲାଗ୍ବା ପଚରା ତାକେ। ଏ ନି যাব ଏ। ହଁ, କାଇଁ ଯଉଛ ପଛେ ପଛେ ହେଟା? ବହୁତ ସ୍ପିଡ। କମ୍ କାଟ ଆଜି ପୂର୍ବରୁ ଆଇ। ଭିତରେ ଭିତରେ ଆଇ।